በስመ አብ ወወልድ ወመንፈስ ቅዱስ አሐዱ አምላክ። መዝሙር 7። እግዚኦ አምላኪየ ብከ ተወከልኩ ኢትግድፈኒ ወአድኅነኒ እምኵሎሙ እለ ሮዱኒ ወባልሐኒ ከመ ኢይምስጥዋ ከመ አንበሳ ለነፍስየ እንዘ አልቦ ዘያድኅን ወዘይባልሕ። እግዚኦ አምላኪየ እመሰ ከመዝ ገበርኩ ወእመኒ ቦ ዐመፃ ውስተ እደውየ። ወእመኒ ፈደይክዎሙ ለእለ ይፈድዩኒ እኩየ ለያውድቁኒ ጸላእትየ ዕራቅየ። ወይዴግና ጸራዊ ለነፍስየ ወይርከባ ወይኪዳ ውስተ ምድር ለሕይወትየ ወያኅስሮ ውስተ መሬት ለክብርየ። ተንሥእ እግዚኦ በመዓትከ ወተለዐል መልዕልቶሙ ለጸላእትየ። ተንሥእ እግዚኦ አምላኪየ በሥርዓት ዘአዘዝከ። ወማኅበረ አሕዛብ የዐውደከ ወበእንተዝ ተመየጥ ውስተ አርያም። እግዚአብሔር ይኴንኖሙ ለአሕዛብ። ፍታሕ ሊተ እግዚኦ አምላኪየ በከመ ጽድቅከ ወይኩነኒ በከመ የዋሃትየ። የኀልቅ እከዮሙ ለኃጥኣን ወታረትዖሙ ለጻድቃን። ይፈትን ልበ ወኵልያተ እግዚአብሔር። አማን ይረድአኒ እግዚአብሔር ዘያድኅኖሙ ለርቱዓነ ልብ። እግዚአብሔር መኰንነ ጽድቅ ኃያል ወመስተዐግሥ ወኢያመጽእ መንሱተ ኵሎ አሚረ። ወእመሰ ኢተመየጥክሙ ሰይፎ ይመልኅ ቀስቶኒ ወተረ ወአስተዳለወ። ወአስተዳለወ ቦቱ ኅምዘ ዘይቀትል ወአሕፃሁኒ እለ ይነዱ ገብረ። ናሁ ሐመ ዐማፂ በዐመፃሁ ፀንሰ በጻዕር ወወለደ ኃጢአተ። ግበ ከረየ ወደሐየ ወይወድቅ ውስተ ግብ ዘገብረ። ወይገብእ ጻማሁ ዲበ ርእሱ ወትወርድ ዐመፃሁ ዲበ ድማሁ። እገኒ ለእግዚአብሔር በከመ ጽድቁ ወእዜምር ለስመ እግዚአብሔር ልዑል። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 8። እግዚኦ እግዚእነ ጥቀ ተሰብሐ ስምከ በኵሉ ምድር እስመ ተለዐለ ዕበየ ስብሐቲከ መልዕልተ ሰማያት። እምአፈ ደቂቅ ወሕፃናት አስተዳሎከ ስብሐተ በእንተ ጸላኢ ከመ ትንሥቶ ለጸላኢ ወለገፋዒ። እስመ ንሬኢ ሰማያተ ግብረ አጻብዒከ ወርኀ ወከዋክብተ ዘለሊከ ሣረርከ። ምንትኑ ውእቱ ሰብእ ከመ ትዝክሮ ወምንትኑ እጓለ እመሕያው ከመ ተሐውጾ። ሕቀ አሕጸጽኮ እመላእክቲከ ክብረ ወስብሐተ ከለልኮ ወሤምኮ ውስተ ኵሉ ግብረ እደዊከ። ወኵሎ አግረርከ ሎቱ ታሕተ እገሪሁ አባግዐኒ ወኵሎ አልህምተ ወዓዲ እንስሳ ዘገዳም አዕዋፈ ሰማይኒ ወዓሣተ ባሕር ወዘኒ የሐውር ውስተ ፍኖተ ባሕር። እግዚኦ እግዚእነ ጥቀ ተሰብሐ ስምከ በኵሉ ምድር። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።